ବେମ ଏ ସବୁ କଣ ଜେଜେ ମତେ କହିଥିଲେ ଏସବୁ ଆଣିବା ପାଇଁ ବୁଝିଲୁ ସାଇ ଆଜି ଦିନଟା ହଉଛି ମୋ ପାଇଁ ବହୁତ ଭଲ ଦିନ ସବୁ ଭଲ ଘଟଣା ସବୁ ଘଟି ଚାଲିଛି ସତରେ ମୁଁ ଆଜି ବହୁତ ଖୁସି ବାବା ଆଜି ମୋର ନା ଗନ୍ ସୁଟ୍ କରିବାକୁ ଇଚ୍ଛା ହଉଛି ଜେଜେ ହଠାତ୍ ଏମିତି ଗନ୍ ସୁଟିଂ କଥା କାହିଁକି ଭାବିଲେ ଆରେ ଏଥିରେ ଏମିତି ଚମକି ପଡ଼ିଲୁ କ'ଣ ପାଇଁ ଏଇଟା ବି ତ ଗୋଟେ ଗେମ୍ ନା ମୁଁ କ'ଣ କାହାକୁ ମାରିବା କଥା କହୁଛି ତାହେଲେ ଚାଲ ବାପାଙ୍କ ସାଙ୍ଗରେ ଏଇ ଖେଳରେ ଆମେ ବି ସାମିଲ ହେବା ଚାଲ ୟେସ୍ अच्छा आनंदी तुम घर कौटी तुम गाँ ना कौन कहल मो गाँ सरदेपुर हाउ मसचे मोर मोर से बहुत कम गुड़ा अच्छे ନିଜ ଗାଁ ନାଁ କହିବା ପାଇଁ କେହି କେବେ ଏତେ ଡେରି କରେନି ମୋତେ ତ ଲାଗୁଛି ନିଶ୍ଚୟ କିଛି ନା କିଛି ଗୋଟେ ଗଡ଼ବଡ଼ ଅଛି ଯୁଦ୍ଧ କ୍ଷେତ୍ରରେ ଓହ୍ଲେଇଲା ପରେ କଥା ନୁହ ବନ୍ଧୁକ କାମ କରେ ଆଉ ସେ ତାର କମାଲ ଦେଖାଏ ଯୋଉଟା ମୁଁ ଦେଖେଇଦେବି ଜେଜେ ଆପଣ ଏତେ ଭଲ ବନ୍ଧୁକ ଚଳାଇବା ଶିଖିଲେ କେମିତି ମାନେ ଗୁଳି ଠିକ ଲକ୍ଷ୍ୟ ସ୍ଥାନରେ ଯାଇକି ବାଜିଲା ଏଇଟା ଆଜି ନୂଆ ନୁହଁ ଶ୍ରଦ୍ଧା ଯେବେଠୁ ଏ ବନ୍ଧୁକ ମୋ ହାତରେ ଅଛି ମୋ ଗୁଳି ସବୁବେଳେ ଲକ୍ଷ୍ୟ ସ୍ଥଳରେ ହିଁ ବାଜିଛି ବନ୍ଧୁକ ଚାଳନା ପ୍ରତିଯୋଗିତାରେ ଆମ ଗାଁରେ ମତେ ମାତ ଦେଲା ଭଳିଆ ଆଉ କେହି ନଥିଲେ ଏକା ମୁଁ ଥିଲି ଠିକ କହିଛେ ଚକ୍ରଧର ତମକୁ ବନ୍ଧୁକ ଚାଳନାରେ ମାତ ଦେବା ପାଇଁ ସତରେ କିନ୍ତୁ ମୋ ଛଡ଼ା ଆଉ କେହି ନଥିଲେ ଏତେ ମିଛ କୁହନି ଦେବିକା ଗାଁରେ ମତେ ଜିତିଲା ଭଳିଆ ଆଉ କେହି ନଥିଲେ ସେଇଟା ତମେ ବି ଭଲ ଭାବରେ ଜାଣିଛ ମିଛ କହୁଛ ଚକ୍ରଧର କିଛି ତ କହିବା ଆଗରୁ ଟିକେ ତ ଭାବ ବନ୍ଧୁକ ଚାଳନାରେ ମୁଁ ତମଠୁ ଆଗରେ ବନ୍ଧୁକ ଚାଳନାରେ ମୁଁ ତମକୁ ହରେଇଥିଲି ଏ କଥା ବୋଧେ ତମେ ଭୁଲି ଯାଇଛ ମତେ ହରେଇଛ ତମେ ତମ କଥା ଶୁଣି ମତେ ଗୋଟେ
कवि सूर्य बलदेवंकर तांको कवितार गोटे पंक्ति मन पड़ुछि। देहरे बाजिले पर निश्वास संभाळिबाकु नथाए विश्वास, निर्लज अभिमाने डेरी छाती, हाथी लड़ेब कि बांधिले काती, जगते केवल जने हसीबे एही तहु फल। यार अर्थ होची देविका, जो मनीष पर निश्वास को संभाली पारे नी से पुणी हाथी सागर लड़बार इच्छा करुचे। चक्रधर तुम कथा शुणी मत्ते तो हस लगुच, बुढ़ा हेलि तो स्मरण शक्ति टिके कमी गला तुमर। टिके भल कि मन पका, निज स्मरण शक्ति उपरे टिके जोर दियो। थरे मकर संक्रांति मेला रे बंधुक चालना करी अधिका बेलून मु फुटेई थिली, मन पड़ुची? बेलून फुटेबाटा प्रतियोगिता कुआ जाय रे देविका, से होची पिल्ला खेल। हाँ से गला दिन आ तुम जी भावुच तुम्हें मोठ भल बंधुक चल पार ताले है जाओ प्रतियोगिता। आ समस्त देखु ए बंधुक चल रहे एक्सपर्ट किए तुम्हें ना मु ठीक अच्छे ताले हे जाओ, समस्ते देखंतु किए कहा को मात दोची। ए दुई शत्रु आज हेची कौन? दी जन तो थट्टा मजा कला भली कथा होचंदे, ए मानु को देखी केही भाभी परिवेनी जे ए माने होचंदी परस्पर रो शत्रु। ठीक अछि आसो। मत लगुच चक्रधर आज प्रतियोगित तमें हारीगला परे छोट पिलांक भलिया कांदिबो नाक कांदुरी तमें थिलो टिके टिके कथा रे तमें कांदी पकोउथिलो बुझिलो, आज कांदिबो भी तमें हारिबो भी तमें। हौ ताले देखिबा। ठीक अछि देखिबा। गला मा आपण जम्मा चिंता करंतुनी, ए प्रतियोगिता रे आपण ही जितिबे। हां स्वप्न देखु जो जितु बापा केबे हार नथिले कि केबे भी हारिबेनी। हो देखिवा देविका रानी जिंदाबाद। चक्रधर मंगराज जिंदाबाद। देविका ये जो ब्लू आउ येलो बोतल रो मछिरे एप्पल टा अछि ताकु एम करो। सॉरी गला देखिल तो चक्रधर एबे तम पाड़ी तमें से ब्लू बोतल को गुड़ी करी देखा। ठीक अच्छे कौन देविका मो लक्ष्य तुमको केमती लगला? जय जय पूरा झाकास।
ପ୍ରତିଯୋଗିତା ସରିନି ଚକ୍ରଧର, ଏଇଥର କିନ୍ତୁ ତମେ ହାରିବ। ଗତ ଦୁଇ ତିନି ଦିନ ଭିତରେ ଠାକୁମା ଆଉ ଜେଜେଙ୍କ ଭିତରେ ଯାହା ବି ହଉଛି ବହୁତ ଭଲ ହଉଛି। ଦେବିକା, ଏବେ ସେ ହଳଦିଆ ବୋତଲକୁ ମାରିକି ଦେଖା। ଦେବିକା, କହିଥିଲି ନା ଚକ୍ରଧର ମଙ୍ଗରାଜକୁ ବନ୍ଧୁକ ଚାଳନାରେ କେହି ଜିତି ପାରିବେନି, ଦେଖିଲ ତ? ହଉ ହେଲା ହେଲା, କିନ୍ତୁ ମକର ସଂକ୍ରାନ୍ତି ଦିନ ବନ୍ଧୁକ ଚାଳନାରେ ମୁଁ ତମକୁ ହରେଇଥିଲି, ଏ କଥା ତ ତମେ ଅସ୍ୱୀକାର କରିପାରିବନି। ଏସବୁ କ'ଣ ମା, ଆଜି ଆପଣଙ୍କ କ'ଣ ହେଇଛି? ସେମାନଙ୍କ ସହିତ ଥଟ୍ଟା ମଜା କରୁଛନ୍ତି, ହସି ହସି କଥା ହେଉଛନ୍ତି, କ'ଣ ପାଇଁ? ମା, ଆପଣ କ'ଣ ଭୁଲିଗଲେ ସେମାନେ ଆମ ଶତ୍ରୁ? ଭୁଲି ଯାଇଥିଲି, କିଛି ସମୟ ପାଇଁ ସତରେ ମୁଁ ସେଇଟା ଭୁଲି ଯାଇଥିଲି। ତୁ ଠିକ୍ କହିଛୁ କାମିନୀ, ଚକ୍ରଧର ଏବେ ମୋ ଶତ୍ରୁ, ଆଉ ଏଇ ସତଟାକୁ କେହି କେବେ ବି ବଦଳେଇ ପାରିବେନି। ଏ ଶତ୍ରୁତା ସେତେଦିନ ପର୍ଯ୍ୟନ୍ତ ରହିବ ଯେତେଦିନ ପର୍ଯ୍ୟନ୍ତ ମୁଁ ଏ ଦୁନିଆରେ ଅଛି। ଦେଖିଲ ତ ସମସ୍ତେ, ଦେବିକାକୁ ମୁଁ ଆଜି ହରାଇ ଦେଲି। ସତରେ ଜେଜେ, ଆପଣ ବହୁତ ଭଲ ବନ୍ଧୁକ ଚଳାଇ ପାରନ୍ତି, ଏଥିରେ କିଛି ବି ସନ୍ଦେହ ନାହିଁ। ଆରେ ହଁ ସାଇ, ସିମ୍ବା, ଆରେ ଆମେ ପା ହୋଲିକା ଦହନ ପାଇଁ ସପିଂ କରିବାକୁ ଏବେ ଯିବା, ଆଜି ରାତି 10:15 ଶୁଭ ମୁହୂର୍ତ୍ତ ଅଛି। ଆମେମାନେ ତ କନସାଇନମେଣ୍ଟରେ ବିଜି ରହିଲେ ହୋଲିକା ଦହନର ଆରେଞ୍ଜମେଣ୍ଟ ଏଯାଏ ହେଇପାରିନି। ହେଇଯିବ ଅପା, ମାର୍କେଟକୁ ମୁଁ ବି ଆପଣଙ୍କ ସହିତ ଯିବି। ମୋର ବିଶ୍ୱାସ, ଆଜି ହୋଲିକା ଦହନରେ ଆମ ଘର ଉପରେ ଥିବା ସବୁ ପାପ ଦୃଷ୍ଟି ଜାଳି ପୋଡ଼ି ପାଉଁଶ ହୋଇଯିବ। ମୁଁ ବହୁତ ଖୁସି, ହୋଲିର ଦହନରେ ଆମ କନସାଇନମେଣ୍ଟ ଆସିଯାଇଛି, ଆଉ କାଲି ସକାଳକୁ ଜୋରଦାର କାମ ହବ, ଆଉ ଏଇଟା ଆମ ପାଇଁ ସବୁଠୁ ଇମ୍ପୋର୍ଟାଣ୍ଟ ଅର୍ଡ଼ର। ହଁ, ଆମେ ଯଦି ଅର୍ଡ଼ର ମ୍ୟାଟେରିଆଲକୁ ଠିକ୍ ସମୟରେ ରେଡ଼ି କରିକି ଡେଲିଭରି ଦେଇଦେବା ତାହେଲେ ଆମ ଫାଇନାନ୍ସିଆଲ କଣ୍ଡିସନ ସୁଧୁରିଯିବ, ଆଉ ଆମ ପୁରୁଣା ଷ୍ଟାଟସ୍ ବି ଆଉ ଥରେ ଆମ ପାଖକୁ ଫେରି ଆସିବ। ହଁ, ସେଇଟା ଭାବି ଖୁସି ଲାଗୁଛି, ଆଉ ତାଠୁ ବି ବେଶୀ ଖୁସି ଲାଗୁଛି ସେ ପରସ୍ପର ସହିତ ଏମିତି କଥା ହେଉଥିଲେ, ମନେ ହେଉଥିଲା ତାଙ୍କ ଭିତରେ ଥିବା ଶତ୍ରୁତା ମିତ୍ରତାରେ ବଦଳିଯିବ। ମୁଁ ଠିକ୍ ସେଇ କଥା କହିଥାନ୍ତି, ଯଦି ସତରେ ସେମିତି ହେଇଯାଆନ୍ତା ନା, ୟାଠୁ ଭଲ କଥା ଆଉ କିଛି ନାହିଁ। ଦେଖ, ଏ ଦୁଇ ପରିବାର ଭିତରେ ଯେଉଁ ଶତ୍ରୁତା ଶେଷ ହେଇଯାଉ, ଆମେ ତ ସେଇଟା ଚାହାନ୍ତି ନା। ଆଚ୍ଛା ସାଇ, ଦୁଇ ପରିବାର ଭିତରେ ଏମିତି ଶତ୍ରୁତାର କାରଣ କ'ଣ ହେଇପାରେ? ସଦା, ତମେ ଏ ବିଷୟରେ ମୋତେ ଆଗରୁ ବି ପଚାରିଛ, ଆଉ ମୁଁ କହିଛି ଏ ବିଷୟରେ ସତରେ ମୁଁ କିଛି ଜାଣିନି, ଆଉ ଘରେ ଯେତେବେଳେ ମୁଁ ପଚାରିଲେ ମୋତେ କେହି କିଛି କହୁନାହାନ୍ତି, ସବୁବେଳେ ସମସ୍ତେ ଆଭଏଡ୍ କରୁଛନ୍ତି। ତାହେଲେ ଆମେ ସେଇଟା କେମିତି ଜାଣିପାରିବା? ଗୋଟିଏ ସୋର୍ସ ଅଛି,
କବିତା ଅପା। କବିତା ଅପା ଠାକୁମାଙ୍କ ଝିଅ। ଆଗରୁ ଅଣ୍ଡରୱାର୍ଲ୍ଡ କାମରେ କବିତା ଅପା ଅଲରେଡି ଠାକୁମାଙ୍କୁ ହେଲ୍ପ କରୁଥିଲେ। ସେ ନିଶ୍ଚୟ କିଛି ଜାଣିଥିବେ। ତାଙ୍କୁ ପଚାରିଲେ କିଛିଟା ଜଣାପଡ଼ିବ। अच्छा तू साई श्रद्धा को कौन पे अनौथलु हां अरे नहीं मु मु जाई थीली काली काली झोली करे कौन बनाबो श्रद्धा दीदी को सेटा पचरिए गो ए मो पखरे इते स्मार्ट देखबो को चेष्टा करनी मु श्रद्धा नुह जे तो चिकण कथा रे भूली जेबी मु होची श्रद्धार सासु अब मो अखरे केही धूली देई खसी जाई नहंती कि तू भी खसी जाई पारिबुनी ओढ़ा टेक टेक ओढ़ा मु तो मुह देखा चाहूँगी ओढ़ा टेक कह चाहिए मु निजे तो ओढ़ा काढ़ी देखी आज तू खसिक जापरबूनी आज जमी मु तो मुह देखी आनंदी अरे तमे एठी अछो मु चारियाडे खोजिलि हां हां हे दीदी कोन काम थिला कि तमे होली दहन पे सब सामग्री रेडी करो कविता पे जे नै आसीबे औ हां समस्त को में बटर मिल्क बनेबो एबे जा ठीक अछि दीदी मामा एबे आपण केमिति अछंदे टिके बेटर फील करछन त हां तू देथिबा मेडिसिन खाइला पर एबे टिके भल लागुछि हे श्रद्धा को भी ठीक एतिके बेले आसीबार थिला मु आज से आनंदिर मुह देखु देखु रहि गली थैंक गॉड
ठीक समय से श्रद्धा आसिक पहुँचीगला ना तो लक्ष्मी आंटी मो मुह देखी था एक्सपोज ही ए लक्ष्मी आंटी जमी मो पक्षे पड़ते ये दिन ना दिन मो मुह देखीदे अरे यार मत जमी कि गोटे करवाक पड़ा जमी लक्ष्मी आंटी मोटू सब बड़े दूरे दूरे रे समस्ते शुण आमको जहाँ अर्डर मिली से अधा शाढ़ी कम्प्लीट हो सारी एवं आपण मैंने समस्ते घर को जातु होलिका दहन मन सारापर रात साढ़े दसटा आसिक पहुँचे आन टा जाए कम कले बाकी सब कम भी कम्प्लीट हो काली जेहेतु होली आमको आसवाक पड़े आपण मैंने फैमिली सहित होली सेलिब्रेट करेंगे।